ປັນ ແລ້ວມາຢູ່ນຳຜົວແລ້ວຍັງໄດ້ເຮັດ. ເຮັດສວນມັນຢູ່ບ້ານ. ສວນມັນ ສວນເຂົ້ານີ້ແຫຼະເນາະ. ສວນມັນ ສວນເຂົ້າ ສວນໄຮ່ ຖາງໄຮ່ ເປັນໄຮ່ຢູ່. ແບບນາມັນຫອມໆໜຶ່ງເນາະ. ໂດຍ ໂດຍ ໂດຍ. ນາມັນຢູ່ຕາມຕີນພູຕີນຜາ. ເຄີຍຢູ່ໄດ໋ເຈົ້າ ຊ່ອຍກັນ ຄົນລະເລັກຄົນລະໜ້ອຍ. ຖ້າບໍ່ຊ່ອຍກໍຈັກຜູ້ໃດຊິຊ່ອຍເນາະ ເຮັດຜູ້ດຽວກໍເມື່ອຍ ຄືວ່າແຫຼະ. ສະຫວັດດີ ແລະ ສະບາຍດີ ສະບາຍດີພໍ່ແມ່ພີ່ນ້ອງ FC ທີ່ຮັກແພງ ບໍ່ວ່າ FC ຝັ່ງລາວ ຝັ່ງໄທ ແລະກໍຕ່າງປະເທດ ພີ່ນ້ອງກໍຍິນດີຕ້ອນຮັບເຂົ້າສູ່ຊ່ອງບ່າວຈ້ອຍ Channel ອີກແລ້ວ ພໍ່ແມ່ພີ່ນ້ອງ. ມື້ນີ້ບ່າວຈ້ອຍກໍມາຫາທາງປ້າຫຍັງ ເພິ່ນກຳລັງເຮັດຫຍັງພີ່ນ້ອງເນາະ ປ້າຂອງເອື້ອຍມົດນັ້ນແຫຼະ ຫຼືວ່າພີ່ນາງຂອງເອື້ອຍມົດນັ້ນແຫຼະ. ເຮົາກໍມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ເພິ່ນກຳລັງເຮັດວຽກເຮັດງານຫຍັງພີ່ນ້ອງ. ໄປ ໄປເບິ່ງກັນເລີຍພີ່ນ້ອງ. ຈັ່ງໃດກໍຝາກແມ່ໆ FC ເປັນກຳລັງໃຈແດ່ເດີ ພໍ່ແມ່ພີ່ນ້ອງ ກົດໄລ ກົດແຊ ກົດຕິດຕາມໃຫ້ກຳລັງໃຈບ່າວຈ້ອຍແດ່ເນາະ ພໍໄດ້ມີຄລິບໃໝ່ໆມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ແລ້ວກໍ FC ເນາະ ທຸກທ່ານທຸກຄົນທີ່ເຂົ້າມາດູມາຊົມ. ຖ້າວ່າຜິດພາດປະການໃດ ບ່າວຈ້ອຍກໍຂໍໂທດຂໍອະໄພໄວ້ຕົງນີ້ເດີເນາະ. ໄປ ເຮົາບໍ່ເວົ້າຫຼາຍ ຈະຫ່າງໄປກັນເລີຍພີ່ນ້ອງ. ເບິ່ງເພິ່ນທຳທຸລະກິດມືດພີ່ນ້ອງ ມື້ນີ້ກໍໄດ້. ຄົນກຸ້ມໆນະພີ່ນ້ອງ ເອົາໄມ້ລົງແລ້ວ ຖ່ານ. ປາ ຫຍິບຖ່ານບໍ່? ຮະ? ຮະ? ໃກ້ຊິແລ້ວແຫຼະ. ສະບາຍດີເດີ. ອໍ ຂວດແຕ່ເຫິງປານໃດ ອັນນີ້ນະ? ຂວດແຕ່ເຊົ້ານີ້ນະ. ໂອ້ ອັນນີ້ໄມ້ເຈົ້າເອງບໍ່ ເຈົ້າມາເຮັດຖ່ານ? ແມ່ນ. ໄປຫາຂໍເອົານຳເຂົາເລີຍ. ອໍ ແບບເຮົາບໍ່ໄດ້ປັນໃຜເນາະ. ກໍດີແບບໜຶ່ງ ບໍ່ໄດ້ປັນ. ໄປຂໍນຳເຂົາ ແລ້ວເຂົາເອົາໃຫ້. ຂໍແບບວ່າ ຂໍຊື້ຂໍຫຍັງນີ້ແຫຼະເນາະ. ຫຼືວ່າຂໍຊື່ໆ? ຊື້ກໍບໍ່ແພງດອກ ຂໍນຳເຂົາ. ສາມາດຖືວ່າຂໍແບບຊື້ແຕ້ມແກມຊື້ນຳເນາະ. ເຮັດສອງຄົນກັບຜົວບໍ່? ແມ່ນ. ພໍໄດ້ໃຊ້ເນາະ. ພໍໄດ້ໃຊ້ໄດ້ຈ່າຍ. ພໍໄດ້ຊື້ເປັດເປັນງົວກິນ. ເຈົ້າ ເຈົ້າ ເຈົ້າ. ເພິ່ນຫຍິບຖ່ານ. ບັດນີ້ຊິເອົາລົງມື້ໃດບັດນີ້? ໂອ້ ຕ້ອງຂຸດອອກອີກບໍ່ໃນພື້ນ ຫຼືວ່າເອົາສ່ຳນີ້ເລີຍ? ສ່ຳນີ້. ອໍ ເຮົາກໍກວາດເອົາຂີ້ຝຸ່ນອອກ ແລ້ວກໍເອົາພື້ນລົງໄປຕັ້ງໃສ່. ອໍ ຖືວ່າເຫິງບໍ່ຂວດທີໜຶ່ງນີ້? ເຫິງເຕີບແຫຼະ ເປັນທິດພຸ້ນແຫຼະ. ອໍ ປະມານທິດໜຶ່ງເນາະ ທິດໜຶ່ງກະ ເພື່ອຊິໄດ້. ຂາຍສອບໜຶ່ງເທົ່າໃດນີ້ຂາຍ? ສອບ 25 25. ແມ່ນແລ້ວ ກົ້ມໆເງຍໆ ເຈັບແອວແລ້ວ ເພື່ອຊິແລ້ວ ເພື່ອຊິອັນນັ້ນເນາະ ຄືວ່າແຫຼະ ຄັນບໍ່ເຮັດແບບນີ້ກະຈັກຊິເຮັດຫຍັງ ຍາມແລ້ງແບບນີ້ ບໍ່ມີແນວຫາ. ອັນນັ້ນບໍ່ແມ່ນໄມ້ເຈົ້າບໍ່ໃນນີ້? ອັນນີ້ ແມ່ນ ມັນບໍ່ແມ່ນວ່າດິນເຂົາໄດ໋. ໂອ້ ດິນເຂົາ ດິນແຄ່ຮົ້ວນີ້ບໍ່? ຮອດໃສບັດນີ້ ຮອດພຸ້ນບໍ່? ເດ້ ຮອດກຳແພງ. ໂອ້ ກຳແພງນີ້ ກໍບໍ່ຫຼາຍປານໃດ. ດິນກໍບໍ່ແມ່ນດິນຂ້ອຍໄດ໋ ນີ້ດິນປູ່ດິນຍ່າ. ອໍ ຂ້ອຍກໍເປັນໄທເຂົາ. ເຈົ້າ ເຈົ້າ ເຈົ້າ. ດິນປູ່ດິນຍ່າ ອັນນີ້ກໍຕາມແລວນີ້ໄປໜ້ອຍໜຶ່ງ ຮອດພຸ້ນ. ດິນຂອງຂ້ອຍບໍ່ໄດ້ມີພໍດີເນາະ. ດິນປູ່ດິນຍ່າ. ຜູ້ໃດມີກະເຮັດເນາະ ຜູ້ໃດມີເຫື່ອມີແຮງ. ຜູ້ໃດເຮັດກະຖິ້ມໃຫ້ລາວກິນຫັ້ນແຫຼະເຂົາ. ອໍ ຄົນລະເລັກຄົນລະໜ້ອຍເນາະ ປ່ຽນກັນ. ຄືບໍ່ປ່ອຍເລີຍປານີ້? ບໍ່ໄດ້ປ່ອຍ. ໂອ້ຍ ປ່ອຍກໍພໍໄດ້ຂາຍຍາມນີ້ແຫຼະ ຄັນວ່ານ້ຳມັນບໍ່ບົກງ່າຍ. ຈັກໝຸ່ມບໍ່ຈັກເໝົາ. ອ້າວ ທຳທຸລະກິດມືດກໍແບບນີ້ແຫຼະ. ແບບວ່າຢູ່ບ້ານເຈົ້າ ເຈົ້າກໍເຮັດຄືກັນບໍ່ແບບນີ້ນະ ຫຼືວ່າບໍ່? ຢູ່ບ້ານບໍ່ໄດ້ເຮັດ. ຢູ່ບ້ານຂ້ອຍເຮັດສວນ. ຖານນີ້ບໍ່ເປັນເຮັດຊ້ຳເນາະ. ບໍ່ເປັນ ແລ້ວມາຢູ່ນຳຜົວແລ້ວຍັງໄດ້ເຮັດ. ເຮັດສວນມັນຢູ່ບ້ານ. ສວນມັນ ສວນເຂົ້ານີ້ແຫຼະເນາະ. ສວນມັນ ສວນເຂົ້າ ໄຮ່ ສວນໄຮ່ ຖາງໄຮ່ ເປັນໄຮ່ຢູ່. ແບບນາມັນຫອມໆໜຶ່ງເນາະ. ໂດຍ ໂດຍ ໂດຍ. ນາມັນຢູ່ຕາມຕີນພູຕີນຜາ. ໃຊ່ ຈະໄດ້ເຈົ້າຊ່ອຍກັນ ຄົນລະເລັກຄົນລະນ້ອຍ. ຖ້າບໍ່ຊ່ອຍກໍຈັກໃຜຊິຊ່ອຍເນາະ ເຮັດຜູ້ດຽວກໍເມື່ອຍ ຄືວ່າແຫຼະ. ຜົວກະເຂົາພັດຂຶ້ນໃຫ້ແລ້ວກໍຢ່າ ເຂົາເຮັດຜູ້ດຽວຫຍິບ. ເກັບນີ້ ເກັບນຳກັນບໍ່ ໃສ່ກະສອບນີ້? ເກັບນຳກັນ. ເກັບຜູ້ດຽວກໍບໍ່ໄຫວເດ້ເນາະ. ມັນເມື່ອຍກັນນະ ມັນຫຼາຍຄືວ່າ. ນີ້ເດ້ ຊົນໄມ້ນີ້ກໍລຸກດີເດ້ ເອົາເມືອດັງນີ້ ຂ້ອຍວ່າ. ລຸກໄດ້ແບບນັ້ນ. ຂ້ອຍວ່າຊື້ຖ່ານແບບນີ້ ຂ້ອຍວ່າຊື້ຊົນໄມ້ນີ້ດີກວ່າ ສຳລັບຂ້ອຍໄດ໋ວ່າຊາ ຂ້ອຍເອົາ ແມ່ນ ເຄີຍ ຂ້ອຍກໍຄືກັນຫັ້ນນະ ຂ້ອຍພາເອົານີ້ໄດ້ດັງ ລຸກຄັກ. ລຸກຄັກ ແບບວ່າເຮົາແປັບດຽວຫັ້ນນະ. ແມ່ນຢູ່ດອກ ເອົາໄປຍ່າງ ເອົາໄປຫຍັງກະໃຊ້ຖ່ານ. ໂອ້ ຄືຊິຄັກຢູ່ດອກ ຖ່ານໄມ້ຂາມຊ້ຳ. ໄມ້ຂາມແມ່ນ. ອັນນີ້ ເອົາໃນເຮືອນປູ່ຂ້ອຍແຫຼະ ເປັນປູ່ຂາມ. ເຫັນຢູ່ ລາວແກ່ມາມື້ນັ້ນ. ຈັກໂມງກະຊິແລ້ວນີ້ ຫຍິບຊ່ຳນີ້? ຄ່ຳພຸ້ນແຫຼະ ຢ້ານຕາເວັນອັນນັ້ນ ປະມານ 5 ໂມງພຸ້ນແຫຼະ. 5 ໂມງ ຕອນນີ້ປະມານ 3 ໂມງ 3 ໂມງ 20 ແຫຼະ. 5 ໂມງພຸ້ນແຫຼະ. ຫຍິບແລ້ວກະຂົນເມືອໄວ້ກ່ອນບໍ່ ຫຼືວ່າເອົາໄປຂາຍໂລດ? ຂົນເມືອໄວ້ຕາລ່າງເຮືອນພຸ້ນແຫຼະ. ແບບວ່າເຂົາມາຮັບຊື້ເອົາບໍ່ ຫຼືວ່າແນວໃດ? ໄດ້ຫຼາຍກໍໄປເລາະຂາຍ. ຄິດວ່າເຂົາມາຊື້ມາຮັບເອົາດອກ. ເຮົາຕ້ອງໄປເລາະຂາຍ ແຖວໃດນີ້ເລາະຂາຍ ສ່ວນຫຼາຍເຈົ້າພາກັນໄປຂາຍ? ມີຜູ້ໄປຊື້ ມີຜູ້ມາຊື້ເຂົາກໍຂາຍ. ຂ້ອຍວ່າຊິໃຫ້ເຂົາໄປຂາຍອັນນີ້ ຂ້ອຍຂີ້ຄ້ານຄິດງໍໄປ ຊິໃຫ້ເຂົາໄປຂາຍໃຫ້ ບໍ່ຊອບຊາວສີ່. ອໍ ເຂົາເອົາ 1,000. ໂດຍ ເຂົາຮັບໄປຂາຍໃຫ້. ເຮົາໄປຄືເກົ່າແລ້ວ ກໍຄ່ານ້ຳມັນເຂົາອີກເດ້. ເຂົາໄປຂາຍ ເຂົາຂາຍໄດ້ເທົ່າໃດກໍແລ້ວແຕ່ເຂົາເນາະ. ແມ່ນ. ໂອ້ຍ ເຂົາໄດ້ 30 ນີ້ກໍດີເດ້. ຂວດເທື່ອໜຶ່ງນີ້ໄດ້ຈັກສອບແລ້ວແມ່? ຮອບນີ້ບໍ່ໄດ້ 35 ຮອບ ຮອບນີ້ໄດ້ 35 ແຕ່ລະເທື່ອໄດ້ຊະ? ແຕ່ລະເທື່ອ ພຸ້ນເມື່ອກີ້ກໍໄດ້ 37. ມັນແລ້ວແຕ່ເນາະ ແລ້ວແຕ່ວ່າ ມັນໄໝ້ບໍ່ໝົດ ຊັ້ນໄດ້ຢູ່ 37 ຮອບ. ໄໝ້ບໍ່ໝົດ ອັນນັ້ນກໍພາດັງໄຟ. ໄຄຢູ່ ແຕ່ວ່າເຮົາບໍ່ໄດ້ຊື້ເຂົາໄມ້ນີ້ແຫຼະ ຊື້ເລັກໆນ້ອຍໆ ປະສົມປະສານ. ກະເອົາລົງ ກະເອົາລົງນຳກັນບໍ່ນີ້ ຫຼືວ່າຜົວເຈົ້າລົງຄົນດຽວ? ຄັນແມ່ນໂຕນ້ອຍເຮົາກໍຍື່ນໃຫ້. ອໍ ມັນຍັງໄວເນາະ. ມື້ໜຶ່ງແລ້ວບໍ່ ເອົາລົງນີ້? ແລ້ວ. ອໍ ແລ້ວລະຄືວ່າສຸມໄຟໃສ່ເລີຍ. ກໍສຸມໄຟໃສ່ ສຸມມັນຕິດແລ້ວກໍປະ ບໍ່ໄດ້ດັງໜຶ່ງໄຟ. ພໍໄດ້ດັງ ພໍໄດ້ອັນນັ້ນເນາະ ຄືວ່ານັ້ນແຫຼະ ກໍໄດ້ພີ່ນ້ອງເອີຍ ເຮັດທຸລະກິດມືດ ຖືວ່າໃຫຍ່ເຕີບເດ້ ຜູ້ບາງຄົນເຕົາໃຫຍ່ກວ່ານີ້. ໂອ້ ເຕົາໂຕນັ້ນມັນລຸ ໂຕໃດ? ເຕົາກໍແຫຼະນະ. ໂອ້ ອັນນີ້ ອັນນັ້ນຄືຊິໃຫຍ່ ໃຫຍ່ດີເດ້ໂຕນະ ໃຫຍ່ກວ່າໂຕນີ້. ໃຫຍ່ເດ້ເຕົານັ້ນ. ອໍ ໄດ້ເທົ່າໃດລະເຕົານະ ເຄີຍອັນນັ້ນນະ? ໄດ້ 50. 50. 50 ມັນກໍບໍ່ເຕັມນະ. ຄັນເຕັມຢູ່ໄດ້ຫຼາຍ ເອົາໃສ່ບໍ່ເຕັມ ມັນລຸກ່ອນ ມັນລຸກ່ອນເນາະ ໄປມອດເອົາຈົນຊິຕາຍ. ກະໄດ້ 50 ຄືເກົ່າບໍ່ ໄປມອດເອົານະ ຫຼືວ່າໄດ້ໜ້ອຍກວ່າເກົ່າ? ກໍໄດ້ 40. ອໍ ມັນກໍລົດໄປຕັ້ງ 10 ສອບ ກໍໝຸນເບິດ. ຜິດກັນກັບພວກ ຜິດກັນເລື່ອງໃດນັ້ນນະ? ອ້າວ ມັນເມື່ອຍເດ້ ມັນຮ້ອນ. ໂອ້ ໄຟລຸກຂຶ້ນ ໄຟລຸກ ມັນລຸກກາງເວັນຫຼືກາງຄືນນັ້ນນະ? ລຸກຕອນແລງ. ແລງຊ່ຳນີ້ແຫຼະລຸກຫາ ຕັກນ້ຳໜອງສະຫັ້ນເດ້ ຂຶ້ນຮວດນັ້ນໃດ ຮວດກໍຊ້ຳເອົານ້ຳມັນໃສ່ ແຮງບຸບບຸບຕົວນັ້ນເນາະ. ລຸກເດ້ ລຸກຂຶ້ນຂຶ້ນ ຄວັນຈະບໍ່ເຫັນຫຍັງເລີຍ. ບັດຊິປະກໍຊິໄດ້ຖ່ານແດ່ເນາະ. ຜົວຂ້ອຍຢາກປະນັ້ນ ຢາກຜິດກັນ. ເມື່ອຍຢາກປະ. ແມ່ນແຫຼະ ເມື່ອຍເດ້ ກໍເລີຍໄດ້ໄປ 50 ກະ ເອີຍ ໄດ້ 40 ກະໂອເຄຢູ່ ໄດ້ຄ່າໄມ້ ໄດ້ຄ່າເຫື່ອຄ່າແຮງສັກໜ້ອຍໜຶ່ງ. ຊິໄດ້ ບໍ່ໄດ້ໄດ້ປານໃດດອກ ຄ່ານ້ຳມຸກນ້ຳມັນຕັດອີກ ນ້ຳມັນລົດໄຖອີກ. ແມ່ນຫັ້ນແຫຼະ ກະສອບອີກ ປໍພາງອີກ. ຊື້ມາກ້ອນໜຶ່ງເທົ່າໃດ ຊິພາງຈັ່ງນະ? ກະສອບກະມັດລະ 25. ອໍ ມັນມີຈັກໃບມັດໜຶ່ງນະ ກະສອບ? ເຂົາໃຊ້ບໍ່ຢາກເຕັມ ຄວາມວ່າຊິ 100 ໜຶ່ງ ເຂົາບໍ່ຮອດ ບໍ່ຮອດ 100 ໜຶ່ງ. ເທື່ອນີ້ແຫຼະ ຫ້າຕັບຕິດ ຕັບລະ 20 ເຂົາວ່າ ບ້ານມັນນີ້ ຂ້ອຍເອົາມາໃຫ້ ຂ້ອຍວ່າ ມັນບໍ່ໄດ້ເນາະ. ສອງຕັບນີ້ມີແຕ່ 37 ສອບ. ເຮົາບໍ່ໄດ້ນັບເອົາເອງບໍ່ ຫຼືວ່າເຂົາຮຸບໃຫ້ໂລດ? ບໍ່ນັບໄດ້ ເຂົາເຮັດເປັນແພັກໄວ້ເລີຍ. ເຂົາກໍບໍ່ພາງມັດເກນໆ ຫ້າຕັບລະ 100 ໜຶ່ງ. ເອົາມາມັດແຜ່ນທີ່ບໍ່ຮອດຊ່ຳໂລດ. ມັນກໍຫຼຸບເຮົາແຫຼະເນາະແບບນີ້. ສອງຕັບຫາ ປົກກະຕິມັນສອງຕັບມັນກໍ 40 ອັນນີ້ມີ 37. ເພາະວ່າອັນນີ້ກະສອບເຂົາເອົາໃສ່ບໍ່ຖືກ. ໄປຊື້ເທື່ອໜ້າກໍຖາມເຂົາແລ້ວ. ໃຫ້ເຂົາມັດ ຄືໃຫ້ບໍ່ຄົບ. ນີ້ແຫຼະ ໄມ້ຕອກຂອກຕາ ລາວກໍເຮັດວຽກເຮັດງານ ສອງເຖົ້າ ມົວເມົາ ມົວເມົາ. ກິນເຂົ້າກັບຫຍັງແລ້ວເຊົ້າເວັນນີ້ນະ? ເວັນນີ້ ກິນສົ້ມຜັກເວັນ. ເຮັດເອງບໍ່ ຫຼືຊື້ເຂົ້າ? ເຮັດເອງ. ສົ້ມຜັກບົວ. ສົ້ມຜັກບົວເນາະ ເຮັດໄປ. ແຕ່ລະມື້ແຕ່ລະວັນນີ້ຫາກິນຫຍັງ ແຖວບ້ານເຈົ້ານີ້? ຜົວໄປກ້ານຂຽດ ໄປເຍິງຂຽດ. ບໍ່ມີບໍ່ກະປອມອຶ່ງໄປຫຍັງ ຝົນຕົກແບບນີ້? ຝົນກໍຫາຕົກນີ້ບໍ່ ຫຼືວ່າແນວໃດ? ຫາກະຕົກມື້ຄືນນີ້ລະຝົນ. ຕົກມາປີນີ້ຫາຕົກມາ ຫາກະຕົກມື້ຄືນນີ້ລະຝົນ. ຢູ່ແຖວບ້ານສອງເທື່ອເດ້ນີ້ ສາມເທື່ອ ສອງເທື່ອ. ຜົວໄປກ້ານ ໄດ້ຂຽດໜ້ອຍດຽວນີ້. ຂຽດຫຍັງ ຂຽດນ້ອຍບໍ່ ຫຼືຂຽດຫຍັງນາ? ຂຽດນາ. ອໍ ການພໍໄດ້ກິນເນາະ ພໍໄດ້ແບບຕົ້ມແຈ່ວປົ່ນກິນຢ່າງນັ້ນແຫຼະ. ຂຽດກໍໄດ້. ເຈົ້າຊິສະບາຍບໍ່ໄດ້ເຮັດວຽກເນາະ? ບໍ່ສະບາຍຄືກັນແຫຼະ ກໍເຮັດວຽກຄືກັນ ເມືອບ້ານກໍເຮັດຄືເກົ່ານັ້ນແຫຼ້ວ. ບໍ່ ຊິຄ່ອຍເຈົ້າທຸກ. ອັນນີ້ກໍວຽກ ອັນນີ້ກໍວຽກໜຶ່ງອີກເນາະ ອັນນັ້ນກໍວຽກໜຶ່ງອີກ ເມືອເຮືອນກໍເຮັດຄືເກົ່າຫັ້ນແຫຼ້ວ ຍາມນາກໍເຮັດນາ ແລ່ນຫັ້ນແລ່ນນີ້ຄືກັນນີ້ແຫຼ້ວ. ເຮັດນາບໍ່ເຈົ້າ? ເຮັດເຮືອນນັ້ນແຫຼ້ວ. ບໍ່ໄດ້ເຮັດນາ ກໍແລ່ນເອົາແບບນີ້ແຫຼະ ເມືອຄ່ຳກໍເຮັດໄປນັ້ນ ແຕ່ບໍ່ໄດ້ເຮັດຕອນເວັນກໍເຮັດຕອນຄ່ຳຫັ້ນ. ບໍ່ເຮັດມັນກໍບໍ່ໄດ້ແລ້ວ ໃຜຊິເຮັດຊັ້ນ? ຫາເງິນ ຄືຂ້ອຍຫາເງິນກໍທຸກ ຄືກັນນັ້ນແຫຼະ ຂະຫຍັນແດ່ ທຸກແດ່. ອັນນີ້ກໍແລ່ນພຸ້ນແລ່ນພີ້ ຊອກຊິໄດ້ກໍມັນກໍບໍ່ໄດ້ງ່າຍ ເພື່ອຊິໄດ້ກໍ ແມ່ນໆໆໆ ຕັດໄມ້ເພື່ອລົງ ບໍ່ທັນຮອດກິນ. ບໍ່ທັນແລ້ວ ເພື່ອຊິໄດ້. ຊິໄດ້ ເພື່ອຊິລົງ. ເດ້ ຕົ້ນໄມ້ຕົວນີ້ ຕົ້ນໄມ້ຫຍັງອັນນີ້ນະ? ກົກເດື່ອ. ອໍ ກົກເດື່ອ. ແປວ່າດິນນີ້ກໍບໍ່ໄດ້ມີໄມ້ ບໍ່ໄດ້ມີຕອກເລີຍເນາະ ມັນກະ ກົກເດື່ອ ແຕ່ອັນເຮົາກິນມາກັນເດ້. ອໍ ກິນມາກິນຫຍັງ ນີ້ມັນຫ່ວງລະ. ຈັກໄດ້ ຂ້ອຍຊິເບິ່ງໄກ ຂ້ອຍບໍ່ໄດ້ຮູ້ຈັກຕົ້ນໄມ້ຕົ້ນຕອກເດ້ ຂ້ອຍບໍ່ໄດ້ ຂ້ອຍຮູ້ຈັກເດ້. ກົກເດື່ອ ໝາກນະເຮົາກໍກິນ. ນີ້ແຫຼະພີ່ນ້ອງເອີຍເນາະ ເພິ່ນກະເຮັດວຽກ ແຕ່ເກົ່າລູກເຕົ້າຢູ່ກະເຮັດນຳກັນນີ້ບໍ່? ລູກເຕົ້າເຂົາບໍ່ໄດ້ຈະສູ້ເຮັດສະຖານ. ແລ້ວເຂົາຢູ່ເຂົາກໍໄປຫາຕັດອ້ອຍ. ເຂົາບໍ່ໄດ້ເຮັດຖານ. ຂ້ອຍຍັງບໍ່ໄດ້ຮູ້ຈັກເດ້ວ່າເຮັດແບບໃດເປັນແນວໃດ ຂ້ອຍຍັງບໍ່ໄດ້ຮູ້ຈັກເດ້. ຂ້ອຍຄົນໜຶ່ງເດ້ ຂ້ອຍຍັງເຮັດບໍ່ໄດ້ເປັນ. ເຫັນຢູ່ວ່າເຂົາເຮັດເອົາໄມ້ລົງຈັ່ງຊັ້ນຈັ່ງຊີ້ ໂອ້ຍ ຂ້ອຍໂຈມໄມ້ບໍ່ໄດ້. ຕອນລູກຍັງນ້ອຍໆ ກໍໄປຫາຕັດອ້ອຍ. ຕັດອ້ອຍ ໄປນອນ ກາງເຕັນນອນຕາມໂຄກ. ແພງບໍ່ ຕອນຕັດແຕ່ກີ້ນະ? ບໍ່ແພງດອກເນາະ. ປາດ ມັດລະບາດ. ອໍ ມັດ 500 ອັນ ສີ່ບ່ອນກໍມັດ 500 ມີບ່ອນກໍມັດລະບາດ. ຄາວນັ້ນຊິຄ່ອຍໄປຕັດ ຄາວລູກຂ້ອຍຍັງນ້ອຍ. ໄປນອນພຸ້ນລະເນາະ ຈັກມື້ເພື່ອຊິແລ້ວ? ມື້ໜຶ່ງຕັດໄດ້ຫຼາຍຢູ່ບໍ່? ກໍຫຸບຄົວໄປໄດ້. ເອົາຜ້າ ເອົາແມະ ເອົາໝອນໄປ ເອົາເຄື່ອງຢູ່ຂອງກິນຫັ້ນລະໄປ ບໍ່ຢູ່ບໍ່ນອນໄປ. ໄປນອນຕາມຂີ້ດິນຫັ້ນລະ ຈົນແລ້ວພຸ້ນແຫຼະເນາະ ຈັກມື້ ແລ້ວ ເປັນເດືອນສອງເດືອນພຸ້ນແຫຼະໄດ້ມາ. ໄປເທື່ອໜຶ່ງນີ້ໄດ້ປະມານເທົ່າໃດ? ໄດ້ຫຼາຍຢູ່ບໍ່? ໂອ້ຍ ແຕ່ເກົ່າຫັ້ນ ມາບັດໜຶ່ງເທື່ອລະ 3-4 ລ້ານນີ້ແຫຼະ. ເອົ້າ ຂ້ອຍ ກໍພໍໄດ້ໃຊ້ເນາະ. ມາເທື່ອໜຶ່ງຫັ້ນ ມັນບໍ່ມີນ້ຳເດ້ຊັ້ນນະ ຕັດອ້ອຍມາແລ້ວກໍເຈາະນ້ຳຫັ້ນເດ້. ໝົດທັງຄອບຄົວ 3-4 ລ້ານ. ແມ່ນ. ໄດ້ 3-4 ລ້ານມາແລ້ວກໍເຈາະນ້ຳປີນະ ນ້ຳຊິໃຊ້ກໍບໍ່ມີ ໄປຂໍເຂົານ້ຳ. ຂໍເຂົາແລ້ວກໍມາແລ້ວກໍເຈາະນ້ຳໄປຕັດອ້ອຍ ກະລູກຫັ້ນກະນ້ອຍໆນີ້ກໍຕັດອ້ອຍ. ໄດ້ຈັກລຳສອງລຳຕື່ມກັນເນາະ ດອກມັດສອງມັດ ມັດໜຶ່ງມັນກໍ 12 ລຳພຸ້ນແຫຼະ ແມ່ນບໍ່? ສອງ ຄູ່ມື້ນີ້ 15 ນະ ຄູ່ມື້ນີ້ 15 ລຳ ຄູ່ມື້ ຕອນນັ້ນ 12 ຂ້ອຍໄປຕັດ. ແມ່ນນັ້ນແຫຼະ ໄປຕັດອ້ອຍຫັ້ນ ນອນຕາມໂຄກບ້ານລາກະທະຫັ້ນແຫຼະ ຕັດ. ໂອ້ ທາງພີ້ລະຫວາ? ໄປຕັດ ໄປຢູ່ລາກະທະພຸ້ນໃດ ຄືຂ້ອຍໄປຕັດ ບ້ານນາຊາຍ. ບ້ານນາຊາຍ ບ້ານລາກະທະ ໄປຕັດ. ໂດຍ ໂດຍ ໂດຍ. ໄປຕັດ ບໍ່ຢູ່ແຖວນາຊາຍ ໄປນອນຖຽງນາເຂົາ. ນອນຖຽງໄຮ່ຖຽງນາ ນອນໄປນີ້ແຫຼະເນາະ ພໍໄດ້ເງິນເຂົາ. ຢູ່ລາກະທະຫັ້ນ ນອນໄປຕາມໂຄກ ນອນໄປຕາມປ່າເດ້. ບໍ່ຢ້ານບໍ່ກາງຄືນ? ກາງເຕັນແລ້ວກໍນອນ. ຢ້ານກໍຈຳເປັນເລ່ນຫ້ອຍໄດ້ແລ້ວ. ຢ້ານຫັ້ນແຫຼະ ຢ້ານຫັ້ນໄດ້ຊັ້ນນະ ແນວເຮົາບໍ່ມີ ບາງເທື່ອຈົນບໍ່ໄດ້ອາບຮອດນ້ຳ ບໍ່ມີນ້ຳອາບ. ທຸກກໍດີໄດ້. ແມ່ນຫັ້ນແລ້ວ. ຂ້ອຍ ຕອນລູກຍັງນ້ອຍມັນກໍເປັນ ແມ່ນຢູ່ ແມ່ນຢູ່. ນີ້ແຫຼະພີ່ນ້ອງເອີຍເນາະ ຊີວິດເພິ່ນກະເຮັດທານເອື້ອຍສາວດຳ ເພື່ອຊິຫຍິບແລ້ວນີ້ກະດົນເຕີບ ລາວກະກົ້ມໆເງຍໆຢູ່ນີ້ແຫຼະ. ເຈັບມາແລ້ວ ບໍ່ຈັກມຸມ ບໍ່ຈັກມາ ມືຕີນນີ້. ແມ່ນແລ້ວ. ໂອເຄ ຊັ້ນເຮົາກໍຊິບໍ່ລົບກວນລາວແລ້ວພີ່ນ້ອງເອີຍເນາະ ກໍມາຖ່າຍມາເລັກໆນ້ອຍໆ. ໂອເຄ ພໍ່ແມ່ພີ່ນ້ອງເນາະ ຄລິບນີ້ກໍຊິບໍ່ມີຫຍັງຫຼາຍ ເຮົາກໍມາເບິ່ງທາງ ພີ່ນາງເອື້ອຍມົດເພິ່ນເນາະ ເພິ່ນມາຫຍິບຖ່ານພີ່ນ້ອງເນາະ ແລ້ວກະພີ່ນາງສາວລຳນັ້ນແຫຼະພີ່ນ້ອງເນາະ ເພິ່ນກໍໄດ້ມາຫຍິບຖ່ານເຮັດວຽກເຮັດງານເພິ່ນເນາະ. ຄລິບນີ້ກໍຊິບໍ່ມີຫຍັງຫຼາຍພີ່ນ້ອງ ຖ້າວ່າຜິດພາດປະການໃດກໍຂໍໂທດຂໍອະໄພນຳເດີ ແມ່ໆ FC ເນາະ. ຝາກກົດໄລ້ກົດແຊເປັນກຳລັງໃຈໃຫ້ແດ່ເນາະ ຢູ່ທີ່ເຮືອນພໍ່ຈ້ອຍນັ້ນແຫຼະພີ່ນ້ອງເນາະ. ຄລິບເນາະ ຈົບຄລິບລົງພຽງເທົ່ານີ້ ຝາກກົດໄລ້ກົດແຊກົດຕິດຕາມໃຫ້ກຳລັງໃຈບ່າວຈ້ອຍແດ່ເດີ. ສະຫວັດດີ ແລະ ສະບາຍດີ ສະບາຍດີພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນພີ່ນ້ອງເອີຍເນາະ.